ກາບສະບາຍດີພໍ່ແມ່ພີ່ນ້ອງປ້ອງປາຍສູ່ຜູ້ສູ່ຄົນເດີ ມື້ນີ້ ມາ ມື້ນີ້ບັນຍາກາດຕອນທ່ຽງໆ ມາຫາເຫັດ ເຫັດບົດ ຫຼືວ່າເຫັດຂາວ ຊ່ວງນີ້ມັນຊິອອກຢູ່ແຖວນີ້ແຫຼະ. ສ່ວນຫຼາຍເຂົາ ປ່າໄມ້ເຂົາຕັດຖິ້ມ ໄມ້ດອກ. ມາຫາເຫັດພີ່ນ້ອງເອີຍ ແກງກິນຕອນທ່ຽງນີ້ມີຢູ່ບໍ່ວະ? ສ່ວນຫຼາຍເຫັດບົດມັນຊິອອກຕໍໄມ້ ຕໍໄມ້ດອກຈັ່ງຊີ້ແຫຼະ. ຫຼືວ່າເຂົາເຈົ້າເອົາໝົດແລ້ວບໍ່? ປີກາຍກໍແຖວນີ້ຫຼາຍເດ້. ເຮີ້ຍ ໂອ້ ພີ່ນ້ອງ ພີ່ນ້ອງ ເຫັນແລ້ວ. ເຫັດຫຍັງອັນນີ້? ເຫັດຂາວພີ່ນ້ອງເອີຍ ເຫັດຂາວ. ພີ່ນ້ອງເຄີຍກິນຢູ່ບໍ່? ໂອ້ຍ ມັນດອກງາມມາເລີຍນີ້. ຖ້າຖ່າຍອີກມື້ນີ້ມັນແກ່ແລ້ວກິນບໍ່ແຊບນະ. ນີ້ພໍດີກິນ. ຊວນລູກສາວມາກໍລູກສາວໄຫ້ເງາະບໍ່ມາ. ໂອ້ໂຕ ດອກງາມອີ່ຫຼີ. ໂອ້ ໂອ້ ຢູ່ພີ້ກໍມີດອກອ່ອນໆ. ຊຸບເຫັດຂາວສຸດຍອດເລີຍພີ່ນ້ອງ. ເຫັດຕາມທຳມະຊາດ. ຕໍໄມ້ຕິ້ວເດ້ນີ້. ມັນອອກຫຼາຍໆ ພີ່ນ້ອງ. ໂອ້ ໄດ້ໝໍ້ໜຶ່ງເດ້ນີ້. ໂອ້ຍ ຊຸບເຫັດທ່ຽງ ກິນຕອນທ່ຽງນີ້ກະຄັກຂະໜາດ. ບັນຍາກາດຮ້ອນໆ ເວີຍ ຄືຊິເປັນລົມເລີຍ. ແດດກະແດດແຮງເວີຍ. ໂອ້ ຫຼາຍເວີຍ. ຜູ້ໃດມາເລາະກໍບໍ່ເຫັນບໍ່ເນາະ. ໂອ້ ມື້ນີ້ຂ້ອຍໂຊກດີເວີຍ ໄດ້ເຈີເຫັດຂາວ. ມຶງຫາຫຍັງບັກດຳ? ຮະ? ຫາຫຍັງ? ໂອ້ຍ ໄດ້ຫຼາຍເຕີບເດ້ພີ່ນ້ອງ ນີ້ນະ. ໂອ້ຍ ພໍໄດ້ແກງຢູ່ໄດ໋ຕອນທ່ຽງນີ້. ໂອ້ ໄດ້ຫຼາຍເຕີບພີ່ນ້ອງ ຕໍ່ດຽວນີ້. ເອົາໄປເລາະເບິ່ງກ່ອນ. ພື່ອມີອີກ. ບໍ່ມີຕອນນີ້ກໍໄດ້. ສົງໄສຊິໄດ້ຕໍດຽວນັ້ນແຫຼະພີ່ນ້ອງເອີຍ ເຫັດຂາວ ເຫັດບົດກໍບໍ່ມີ. ມາກັບໝາມື້ນີ້ ມາກັບບັກດຳ. ມຶງເຫັນຫຍັງດຳ? ຫຶ? ແລ່ນພຸ້ນແລ່ນພີ້.